ܫܠܡܐ ܥܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܝܬܠܢ ܐܕܝܘܡ ܡܠܘܐܐ ܚܕܬܐ ܓܘ ܡܢܝܘܬܐ، ܣܕܪܐ ܫܬܝܬܝܐ ܝܠܗ ܡܢܝܢ̈ܐ ܬܪ̈ܝܨܐ، ܘܕܝܡ ܫܪܚ ܒܕܪܫܢ. ܐܘܐ ܡܠܘܐܐ ܝܠܗ ܓܘ ܦܬܐ ܕ118. ܝܢ ܡܨܝܬܘܢ ܦܬܚܘܬܘܢ ܦܬܐ ܕ118. ܐܝܬܠܢ ܚܫܚܬܐ ܚܕܬܐ ܓܘ ܕܐܘܐ ܡܠܘܐܐ. ܡܢܝܢ̈ܐ ܬܪ̈ܝܨܐ. ܐܝܬܠܢ ܗܦܝܚܐ. ܕܡܝܐ ܟܢܘܫܝܝܐ ܝܐܡܪܚ ܠܗ. ܐܝܬܠܢ ܡܢܝܢ̈ܐ ܣܝܘܡ̈ܐ. ܘܐܝܬܠܢ ܡܢܝܢ̈ܐ ܓܠܘܙ̈ܐ. ܘܐܝܬܠܢ ܫܠܡܐ ܕܡܢܝܢܐ. ܡܫܪܚ ܠܗ ܡܢܝܢ̈ܐ ܬܪ̈ܝܨܐ، ܡܢܝܢ̈ܐ ܬܪ̈ܝܨܐ ܝܢܐ ܟܠܝܗܝ ܡܢܝܢ̈ܐ ܟܝܢܝ̈ܐ. ܡܢܝܢ̈ܐ ܡܢܝܢ̈ܐ ܬܪ̈ܝܨܐ. ܐܝܬܠܢ ܚܒܫܝ ܟܠܝܗܝ ܡܢܝܢ̈ܐ ܟܝܢܝ̈ܐ. ܟܠܝܗܝ ܡܢܝܢ̈ܐ ܟܝܢܝ̈ܐ، ܝܥܢܝ ܕܐܟܝ ܡܢܝܢ̈ܐ ܟܝܢܝ̈ܐ ܡܫܪܝ ܡܢ ܨܝܦܪ ܘܐܣܩܚ ܒܝܗܝ ܚܕ، ܬܪܝ، ܬܠܬܐ ܗܠ ܠܐܢܚܪܝܐ. ܐܢܝ ܐܡܪܚ ܠܗ ܡܢܝܢ̈ܐ ܟܝܢܝ̈ܐ، ܘܠܐ ܒܣ ܗܕܟ ܡܢܝܢ̈ܐ ܟܝܢܝ̈ܐ ܚܒܫܝ ܕܘܡܝܗܝ ܟܘܢܫܝܐ. ܟܠ ܡܢܝܢܐ ܐܝܬܠܗ ܕܘܡܝܐ. ܟܠ ܡܢܝܢܐ ܐܝܬܠܗ ܕܘܡܝܐ ܟܘܢܫܝܐ. ܠܟܠ ܡܢܝܢܐ ܬܪܝܨܐ ܕܡܝܐ ܟܢܘܫܝܝܐ. ܘܢܦܠܝ ܡܢܝܢ̈ܐ ܘܕܡܝܐ ܟܘܢܫܝܐ ܥܠ ܪܚܩܘܬܐ ܝܬܐ ܡܢ ܨܝܦܪ. ܕܝܗ ܒܟܬܒܢ ܩܐܠܘܟܘܢ ܥܠ ܚܛܐ ܕܡܢܝܢ̈ܐ، ܩܕ ܒܘܫ ܝܕܥܝܬܘܢ ܠܗ. ܐܝܬܠܢ ܚܛܐ ܕܡܢܝܢ̈ܐ. ܐܘܐ ܐܡܪܚ ܠܗ ܚܛܐ ܕܡܢܝܢ̈ܐ. ܓܘ ܦܠܓܐ ܐܝܬܠܢ ܨܝܦܪ. ܐܟܐ ܐܝܬܠܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܘܗܠ ܦܪܩܬܐ ܕܡܢܝܢ̈ܐ. ܠܐܘܐ ܓܒܐ ܐܚܪܢܐ ܕܝܐܡܪܚ ܠܗ ܚܘܬܐ ܕܨܝܦܪ. ܚܘܬܐ ܕܨܝܦܪ ܝܢ ܪܚܐ ܕܟܦܐ ܕܨܝܦܪ. ܡܫܪܝ ܐܦ ܠܐܟܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܠܐܟܐ ܡܢܝܢ̈ܐ ܬܪ̈ܝܨܐ ܐܡܝܪܢ ܟܠܝܗܝ ܡܢܝܢ̈ܐ ܟܝܢܝ̈ܐ. ܡܢܝܢ̈ܐ ܟܝܢܝ̈ܐ ܝܢܐ ܐܢܝ: ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܨܝܦܪ ܝܢ ܓܠܘܙܐ ܚܕ، ܓܠܘܙܐ ܬܪܝ، ܓܠܘܙܐ ܬܠܬܐ، ܓܠܘܙܐ ܐܪܒܥܐ، ܓܠܘܙܐ ܚܡܫܐ. ܐܢܝ ܐܡܪܚ ܠܗ ܡܢܝܢ̈ܐ ܟܝܢܝ̈ܐ. ܐܟܐ ܐܝܬܠܢ ܡܢܝܢ̈ܐ ܟܝܢܝ̈ܐ ܣܝܘܡ̈ܐ ܘܗܦܝܚܐ. ܗܦܝܚܐ ܝܥܢܝ عكس ܕܝܗ. ܗܦܝܚܐ ܝܥܢܝ عكس ܕܝܗ. ܠܐܟܐ ܐܝܬܠܢ ܡܢܝܢܐ ܣܝܘܡܐ، ܡܢܝܢܐ ܣܝܘܡܐ، ܡܢܝܢܐ ܣܝܘܡܐ ܢܦܠܝ ܠܥܠ ܡܢ ܣܝܦܪ. ܣܝܦܪ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܢܐ ܐܡܪܚ ܠܗ ܡܢܝܢܐ ܣܝܘܡܐ. ܡܢܝܢܐ ܣܝܘܡܐ. ܘܐܝܬܠܢ ܚܘܬ ܕܣܝܦܪ ܡܢܝܢܐ ܓܠܘܙܐ. ܚܘܬ ܕܣܝܦܪ ܐܝܬܠܢ ܡܢܝܢܐ ܓܠܘܙܐ. ܐܦ ܐܢܐ ܡܫܪܝ ܡܢ ܚܕ، ܬܪܝ، ܬܠܬܐ، ܒܣ ܡܘܕܝ؟ ܓܠܘܙܐ. ܓܠܘܙܐ ܚܕ، ܓܠܘܙܐ ܬܪܝ، ܓܠܘܙܐ ܬܠܬܐ، ܓܠܘܙܐ ܐܪܒܥܐ، ܓܠܘܙܐ ܚܡܫܐ. ܐܢܐ ܐܡܪܚ ܠܗ ܡܢܝܢܐ ܓܠܘܙܐ. ܡܢܝܢܐ ܓܠܘܙܐ. ܐܝܬܠܢ ܡܢܕܝ ܐܚܪܝܐ ܦܝܫܐ ܠܢ ܓܘ ܚܫܚܬܐ، ܝܠܗ ܫܠܡܐ ܕܡܢܝܢܐ. ܫܠܡܐ ܕܡܢܝܢܐ ܝܠܗ ܪܚܩܘܬܐ ܡܢ ܣܝܦܪ. ܫܠܡܐ ܕܡܢܝܢܐ ܝܠܗ ܪܚܩܘܬܐ ܕܡܢܝܢܐ ܡܢ ܣܝܦܪ. ܫܠܡܐ ܕܡܢܝܢܐ ܐܚܢܝ ܡܝܕܥܚ ܠܗ ܝܠܗ ܪܚܩܘܬܐ ܕܝܗ ܡܢ ܣܝܦܪ. ܝܥܢܝ ܕܐܟܝ ܪܚܩܘܬܐ ܕܝܗ ܡܢ ܣܝܦܪ؟ ܝܥܢܝ ܟܡܐ ܝܠܗ ܪܚܝܩܐ ܡܢ ܣܝܦܪ. ܕܝܗ ܐܝܬܠܢ ܬܪܝ، ܫܠܡܐ ܕܝܗ ܐܝܢܝ ܝܠܗ؟ ܫܠܡܐ ܕܡܢܝܢܐ. ܫܠܡܐ ܕܡܢܝܢܐ ܝܠܗ ܓܠܘܙܐ ܬܪܝ. ܐܝܬܠܢ ܬܠܬܐ. ܐܢ ܐܡܪܚ ܫܠܡܐ ܕܡܢܝܢܐ ܐܝܢܝ ܝܠܗ؟ ܫܠܡܐ ܕܡܢܝܢܐ ܝܠܗ ܓܠܘܙܐ ܬܠܬܐ. ܘܗܪ ܗܕܟ ܝܡܨܚ ܝܐܡܪܚ ܓܠܘܙܐ ܐܪܒܥܐ. ܣܝܘܡܐ ܕܝܗ ܐܝܢܝ ܝܠܗ؟ ܣܝܘܡܐ ܐܪܒܥܐ. ܠܐܟܐ ܡܦܠܚܚ ܪܡܙܐ ܕܫܠܡܐ، ܪܡܙܐ ܕܫܠܡܐ ܝܠܗ ܗܕܟܐ. ܐܪܒܥܐ. ܒܐܡܪܚ ܫܠܡܐ ܕܐܪܒܥܐ ܝܠܗ ܓܠܘܙܐ ܐܪܒܥܐ. ܝܢ ܗܦܝܚܐ ܕܝܗ ܓܠܘܙܐ ܐܪܒܥܐ، ܝܐܡܪܚ ܝܠܗ ܐܪܒܥܐ. ܠܐ ܢܫܝܬܘܢ ܚܕ ܡܢܕܝ، ܐܝܓܗ ܕܡܦܠܛܚ ܠܫܠܡܐ ܕܡܢܝܢܐ، ܠܐ ܡܬܚ ܠܐ ܣܝܘܡܐ ܠܐ ܓܠܘܙܐ. ܐܝܡܢ ܡܦܠܛܚ ܫܠܡܐ ܕܡܢܝܢܐ، ܠܐ ܟܬܒܚ ܠܐ ܣܝܘܡܐ ܠܐ ܓܠܘܙܐ. ܡܚܕܝ ܠܗ ܐܝܐ ܫܠܡܐ ܕܬܠܬܐ ܝܠܗ ܗܪ ܬܠܬܐ. ܫܠܡܐ ܕܓܠܘܙܐ ܚܡܫܐ ܝܠܗ ܚܡܫܐ. ܫܠܡܐ ܕܓܠܘܙܐ ܚܕ ܝܠܗ ܚܕ. ܐܘܐ ܝܐܡܪܚ ܠܗ ܫܠܡܐ ܕܡܢܝܢܐ. ܫܠܡܐ ܕܡܢܝܢܐ. ܫܩܠܚ ܠܢ ܚܕܟܡܐ ܛܘܦܣ̈ܐ. ܠܐܟܐ ܐܝܬܠܢ ܛܘܦܣܐ ܬܪܝ، ܦܐܬܐ ܕ118. ܛܠܒܐ ܝܠܗ ܡܢܢ ܡܦܠܛܚ ܫܠܡܐ ܕܡܢܝܢ̈ܐ ܥܠ ܚܛܐ ܕܡܢܝܢ̈ܐ، ܡܦܠܚ ܚܛܐ ܕܡܢܝܢ̈ܐ ܕܡܫܟܚܬ ܟܠ ܫܠܡܐ. ܡܦܠܚ ܚܛܐ ܕܡܢܝܢ̈ܐ ܕܡܫܟܚܬ ܟܠ ܫܠܡܐ. ܠܐܟܐ ܐܝܬܠܢ ܐܠܦ، ܓܠܘܙܐ ܐܪܒܥܐ، ܒܝܬ، ܣܝܘܡܐ ܬܪܝ، ܓܡܠ، ܓܠܘܙܐ ܚܕ، ܘܕܠܬ، ܣܝܘܡܐ ܬܠܬܐ. ܠܐܟܐ ܛܠܒܐ ܝܠܗ ܡܢܢ ܡܦܠܛܚ ܫܠܡܐ ܕܟܠ ܡܢܝܢܐ. ܡܦܠܛܚ ܫܠܡܐ ܕܟܠ ܡܢܝܢܐ. ܘܐܚܢܝ ܐܡܝܪܢ ܫܠܡܐ ܕܡܢܝܢܐ ܝܠܗ ܪܚܩܘܬܐ ܕܡܢܝܢܐ، ܪܚܩܘܬܐ ܕܡܢܝܢܐ ܡܢ ܣܝܦܪ. ܪܚܩܘܬܐ ܕܡܢܝܢܐ ܡܢ ܣܝܦܪ. ܟܡܐ ܝܠܗ ܪܚܩܐ ܐܘܐ ܡܢܝܢܐ ܡܢ ܣܝܦܪ؟ ܐܝܬܠܢ ܓܠܘܙܐ ܐܪܒܥܐ، ܟܡܐ ܝܠܗ ܪܚܩܐ ܡܢ ܨܝܦܪ؟ ܝܠܗ ܐܪܒܥܐ ܐܩܠܬ̈ܐ. ܫܒܘܩ ܐܡܪܚ ܐܪܒܥܐ ܐܩܠܬ̈ܐ. ܚܕ، ܬܪܝ، ܬܠܬܐ، ܐܪܒܥܐ. ܐܘܐ ܪܚܩܘܬܐ ܕܝܗ ܡܢ ܨܝܦܪ ܦܝܫܐ ܐܪܒܥܐ. ܐܝܬܠܢ ܣܝܘܡܐ ܬܪܝ. ܣܝܘܡܐ ܬܪܝ، ܟܡܐ ܝܠܗ ܪܚܩܘܬܐ ܕܝܗ ܡܢ ܨܝܦܪ؟ ܝܠܗ ܬܪܝ. ܐܝܬܠܢ ܓܠܘܣܐ ܚܕ، ܝܠܗ ܚܕ. ܘܐܝܬܠܢ ܣܝܘܡܐ ܬܠܬܐ، ܝܠܗ ܪܚܩܘܬܐ ܕܝܗ ܬܠܬܐ. ܐܘ ܛܘܦܣܐ ܒܚܙܝܬܘܢ ܠܗ ܓܘ ܦܬܐ ܕ118. ܘܕܝܗ ܒܐܙܚ ܫܪܚ ܠܕܘܪܫܐ. ܐܢ ܦܬܚܘܬܘܢ ܟܬܒܐ ܦܬܐ ܕ119، ܕܘܪܫܐ ܡܨܘܒܐ. ܫܘܐܠܐ ܡܘܕܝ ܝܠܗ ܛܠܒܐ ܡܢܢ ܓܘ ܕܘܪܫܐ ܡܨܘܒܐ؟ ܟܬܘܒ ܡܢܝܢܐ ܬܪܝܨܐ ܠܟܠ ܨܚܚܐ. ܟܬܘܒ ܡܢܝܢܐ ܬܪܝܨܐ ܠܟܠ ܨܚܚܐ. ܟܬܘܒ ܡܢܝܢܐ ܬܪܝܨܐ ܠܟܠ ܨܚܚܐ. ܐܟܐ ܐܝܬܠܢ ܨܚܚܐ، ܐܚܢܝ ܡܫܚܠܦܚ ܠܗ ܠܡܢܝܢܐ ܬܪܝܨܐ. ܚܠܨ ܡܘܕܝ ܝܠܗ ܛܠܒܐ ܡܢܢ؟ ܬܠܬܐ ܛܠܒܐ ܝܠܗ ܡܢܢ ܪܡܘܬܐ 350 ܡܬܪ̈ܐ. ܪܡܘܬܐ 350 ܡܬܪ̈ܐ. ܕܐܪܒܥܐ ܛܠܒܐ ܝܠܗ ܡܢܢ ܩܪܡܬܐ 78 ܢܘܩܙ̈ܐ. ܘܕܚܡܫܐ ܛܠܒܐ ܝܠܗ ܡܢܢ 14 ܕܪ̈ܓܐ ܬܚܘܬ ܨܝܦܪ. 14 ܕܪ̈ܓܐ ܬܚܘܬ ܨܝܦܪ. ܕܝܗ ܡܫܪܚ ܫܪܝܐ ܠܗ ܐܢܝ ܫܘܐܠ̈ܐ ܕܝܠܗ ܗܝܠܗ ܠܗ ܩܐܠܢ. ܛܠܒܐ ܡܢܢ ܟܬܒܚ ܡܢܝܢܐ ܬܪܝܨܐ ܠܟܠ ܨܚܚܐ، ܐܘܐ ܝܠܗ ܨܚܚܐ. ܠܐܟܐ ܛܠܒܐ ܝܠܗ ܪܡܘܬܐ 350 ܡܬܪ̈ܐ. ܪܡܘܬܐ 350 ܡܬܪ̈ܐ، ܡܕܡ ܕܝܠܗ ܒܐܡܪܐ ܪܡܘܬܐ، ܝܥܢܝ ܝܠܗ ܪܝܡܐ، ܝܥܢܝ ܝܠܗ ܠܥܠ ܡܢ ܨܝܦܪ. ܐܚܢܝ ܡܘ ܐܝܬܠܢ؟ 350، ܝܥܢܝ ܠܐܟܐ ܦܝܫܐ 350 ܣܝܘܡܐ. ܣܒܒ ܡܕܡ ܕܝܠܗ ܛܠܒܐ ܠܢ ܪܡܘܬܐ، ܝܠܗ ܝܥܢܝ ܠܥܠ ܡܢ ܨܝܦܪ، ܪܝܡܚ، ܦܝܫܐ ܪܡܘܬܐ 350 ܣܝܘܡܐ. ܚܕ ܡܥܝܪܢܘܬܐ ܙܥܘܪܬܐ، ܓܘ ܡܢܝܢ̈ܐ ܣܝܘܡ̈ܐ، ܐܝܓܗ ܕܗܘܝܬ ܠܢ ܣܝܘܡܐ، ܐܢ ܡܬܚ ܠܗ ܪܡܙܐ ܕܣܝܘܡܐ ܝܢ ܠܐ ܡܬܚ ܠܗ، ܝܠܗ ܗܪ ܚܕ. ܝܠܗ ܗܪ ܚܕ. ܝܥܢܝ ܝܡܨܚ ܡܬܚ ܠܗ ܘܝܡܨܚ ܠܐ ܡܬܚ ܠܗ. ܓܘ ܡܢܝܢ̈ܐ ܣܝܘܡ̈ܐ ܒܣ. ܐܟܐ ܐܝܬܠܢ 350 ܡܬܪ̈ܐ. ܡܚܒܪܝ ܩܐܠܘܟܘܢ ܝܡܨܚ ܡܬܚ ܠܗ ܪܡܙܐ ܕܣܝܘܡܘܬܐ، ܝܡܨܚ ܡܬܚ ܠܗ، ܘܝܡܨܚ ܠܐ ܡܬܚ ܠܗ، ܝܠܗ ܕܪܣܬ. ܒܣ ܐܝܓܗ ܕܗܘܝܬ ܠܢ ܡܢܝܢܐ ܣܝܘܡܐ. ܠܐܟܐ ܐܝܬܠܢ ܕܐܪܒܥܐ ܛܠܒܐ ܝܠܗ ܡܢܢ ܩܪܡܬܐ 78 ܢܘܩܙ̈ܐ. ܫܒܘܩ ܐܡܪܚ ܚܕ ܝܗܠܐ ܝܢ ܚܕ فريق، ܗܘܠܗ ܡܛܘܠܐ، ܗܘܠܗ ܩܪܝܡܐ 78 ܢܘܩܙ̈ܐ ܓܘ ܚܕ ܡܛܠܬܐ. ܗܘܠܗ ܩܪܝܡܐ 78 ܢܘܩܙ̈ܐ. ܠܐܟܐ ܒܥܝܚ ܝܕܥܚ ܡܘ ܒܟܬܒܚ، ܣܝܘܡܐ 78 ܝܢ ܓܠܘܙܐ 78. ܐܚܢܝ ܐܝܟܐ ܒܚܙܚ؟ ܚܙܚ ܠܩܪܡܬܐ. ܩܪܡܬܐ ܝܠܗ ܡܙܝܕܬܐ ܕܢܘܩܙ̈ܐ، ܝܥܢܝ ܡܕܡ ܕܝܠܗ ܡܙܝܕܬܐ ܕܢܘܩܙ̈ܐ، ܝܠܗ ܡܢܝܢܐ ܣܝܘܡܐ. ܦܐܫ ܠܢ 78. ܡܐܟ ܐܡܝܪܝ ܩܐܠܘܟܘܢ، ܝܡܨܚ ܟܬܒܚ ܠܗ ܣܝܘܡܐ، ܝܡܨܚ ܠܐ ܟܬܒܚ ܠܗ، ܝܠܗ ܕܪܣܬ. ܘܐܝܬܠܢ ܐܝܐ ܐܚܪܝܬܐ، 14 ܕܪ̈ܓܐ ܬܚܘܬ ܕܨܝܦܪ. ܠܐܟܐ ܐܝܬܠܢ 14 ܕܪ̈ܓܐ ܬܚܘܬ ܨܝܦܪ، ܝܥܢܝ ܐܠܬܚ ܡܢ ܨܝܦܪ. زين، ܐܚܢܝ ܡܢܝܢܢ ܡܫܪܝ ܡܢ ܨܝܦܪ ܚܕ ܬܪܝ ܘܝܣܩܚ ܒܝܗܝ. ܬܚܘܬ ܕܨܝܦܪ ܡܘ ܐܝܬܠܢ؟ ܦܝܫܐ 14 ܓܠܘܙܐ. 14 ܓܠܘܙܐ. ܚܕ ܡܥܝܪܢܘܬܐ ܙܥܘܪܬܐ ܝܠܘܦܢ ܚܒܝܒ̈ܐ. ܐܝܓܗ ܕܚܡܐ ܬܘܝܐ ܪܡܙܐ ܕܣܝܘܡܐ، ܝܢ ܪܡܙܐ ܕܓܠܘܙܐ. ܝܥܢܝ ܐܝܬܠܢ ܚܕ ܣܝܘܡܐ، ܚܕ ܓܠܘܙܐ، لازم ܡܦܠܚܚ ܪܡܙܐ ܝܐܡܪܚ ܠܗ ܣܝܘܡܐ ܝܢ ܓܠܘܙܐ. ܠܐ ܐܡܪܚ ܠܗ ܝܬܝܪ ܒܨܪ. ܐܘܐ ܡܢܕܝ لازم ܝܕܥܝܬܘܢ ܠܗ، ܝܐܡܪܚ ܠܗ ܓܠܘܙܐ، ܣܝܘܡܐ. ܓܠܛܐ ܝܠܗ ܐܢ ܝܐܡܪܚ ܠܗ ܝܬܝܪ ܘܒܨܪ. ܝܬܝܪ ܘܒܨܪ ܝܢܐ ܥܡܠܝܬ̈ܐ، ܟܘܢܫܐ ܘܒܘܨܪܐ. ܒܣ ܐܝܬܠܢ ܪܡܙܐ ܕܣܝܘܡܘܬܐ ܘܪܡܙܐ ܕܓܠܘܙܘܬܐ، ܐܘܐ ܐܡܪܚ ܠܗ ܪܡܙܐ ܕܓܠܘܙܐ ܝܢ ܣܝܘܡܐ. ܐܝܬܠܢ ܕܘܪܫܐ ܐܚܪܢܐ، ܛܠܒܐ ܝܠܗ ܡܢܢ ܟܬܒܚ ܕܡܝܐ ܟܢܘܫܝܝܐ ܠܟܠ ܡܢܝܢܐ. ܐܢܐ ܕܘܪܫܐ ܒܚܙܚ ܠܗ ܓܘ ܦܬܐ ܕ119. ܟܬܘ ܕܡܝܐ ܟܘܢܫܝܐ ܠܟܠ ܡܢܝܢܐ. ܐܝܬܠܢ ܕܐܫܬܐ. ܓܠܘܙܐ 289. ܐܝܬܠܢ ܫܒܥܐ. ܓܠܘܙܐ 25. ܐܝܬܠܢ ܬܡܢܝܐ. 315 ܣܝܘܡܐ، ܘܐܝܬܠܢ ܬܫܥܐ. 724 ܣܝܘܡܐ. طبعا ܟܠܗ ܕܪܫܐ ܠܐ ܫܪܚ ܠܗ، ܫܩܠܚ ܒܣ ܚܕܟܡܐ ܛܘܦܣ̈ܐ ܡܢܝܗܝ. ܠܐܟܐ ܩܪܚ ܠܗ ܫܘܐܠܐ ܩܕ ܝܕܥܚ ܡܘܕܝ ܝܠܗ ܛܠܒܐ ܡܢܢ. ܟܬܘ ܕܡܝܐ ܟܘܢܫܝܐ ܠܟܠ ܡܢܝܢܐ. ܝܥܢܝ ܡܘܕܝ ܝܠܗ ܛܠܒܐ ܡܢܢ؟ ܛܠܒܐ ܝܠܗ ܡܢܢ ܕܡܝܐ ܟܘܢܫܝܐ. ܕܡܝܐ ܟܘܢܫܝܐ. ܝܥܢܝ ܗܘ ܡܢܝܢܐ ܕܝܠܗ ܕܡܝܐ ܐܠܗ ܕܝܗ. ܗܘ ܡܢܝܢܐ ܕܝܠܗ ܕܡܝܐ ܐܠܗ ܕܝܗ. ܐܚܢܝ ܓܘ ܡܫܪܝܬܐ ܕܡܠܘܐܐ ܕܝܢ ܫܩܠ ܗܘܐ ܠܢ ܐܢܝ ܚܫܚܬ̈ܐ ܚܕܬ̈ܐ ܩܐ ܕܐܘܐ ܡܠܘܐܐ. ܫܩܠ ܗܘܐ ܠܢ ܗܦܝܟܐ ܝܢ ܕܡܝܐ ܟܘܢܫܝܐ. ܗܦܝܟܐ ܐܡܝܪܢ ܝܠܗ عكس ܕܝܗ. ܝܥܢܝ ܐܢ ܐܝܬܠܢ ܚܡܫܐ، ܡܘܕܝ ܝܠܗ ܗܦܝܟܐ ܕܝܗ، عكس ܕܝܗ؟ ܝܠܗ ܓܠܘܙܐ 5. ܐܢ ܐܝܬܠܢ ܓܠܘܙܐ 10، ܗܦܝܟܐ ܕܝܗ ܝܠܗ ܣܝܘܡܐ 10. ܠܐܟܐ ܛܠܒܐ ܝܠܗ ܡܢܢ 289 ܓܠܘܙܐ، ܝܐܡܪܚ 289 ܣܝܘܡܐ. 25 ܓܠܘܙܐ ܦܝܫܐ 25 ܣܝܘܡܐ. 315 ܣܝܘܡܐ، 315 ܓܠܘܙܐ، ܘܐܝܬܠܢ ܐܝ ܐܚܪܝܬܐ، 724 ܣܝܘܡܐ، ܦܝܫܐ 724 ܓܠܘܙܐ. ܠܐܟܐ ܫܘܐܠܐ ܓܘ ܦܪܩ ܠܗ، ܒܐܙܠܚ ܠܚܕ ܫܘܐܠܐ ܐܚܪܢܐ، ܛܠܒܐ ܝܠܗ ܡܢܢ ܐܫܟܚ ܠܟܠ ܫܠܡܐ. 11 ܐܝܬܠܢ ܫܠܡܐ ܕܓܠܘܙܐ ܬܪܝ. ܣܝܘܡܐ 15. ܓܠܘܙܐ 30. ܠܐܟܐ ܐܝܬܠܢ 14. 110. ܘܐܝܬܠܢ ܐܕ 15. ܐܝܐ ܝܠܗ ܣܝܘܡܐ. ܐܝܬܠܢ ܐܦ ܠܐܟܐ 110 ܒܣ ܓܠܘܙܐ. ܩܪܚ ܠܗ ܫܘܐܠܢ، ܛܠܒܐ ܝܠܗ ܡܢܢ ܐܫܟܚ ܟܠ ܫܠܡܐ. ܐܫܟܚ ܟܠ ܫܠܡܐ، ܝܥܢܝ ܡܦܠܛܚ ܫܠܡܐ ܕܡܢܝܢܐ. ܡܢܕܝ ܩܕܡܝܐ ܐܚܢܝ ܠܐܙܡ ܝܕܥܚ ܫܠܡܐ ܡܘܕܝ ܝܠܗ، ܓܘ ܡܫܪܝܬܐ ܕܡܠܘܐܐ ܐܡܝܪ ܗܘܐ ܠܢ، ܫܠܡܐ ܕܡܢܝܢܐ ܝܠܗ ܪܚܩܘܬܐ ܕܡܢܝܢܐ ܡܢ ܨܝܦܪ. ܝܠܗ ܪܚܩܘܬܐ ܕܡܢܝܢܐ ܡܢ ܨܝܦܪ. ܝܥܢܝ ܡܢܝܢܐ ܟܡܐ ܦܣܘܥܝܬ̈ܐ ܝܠܗ، ܟܡܐ خطوات ܝܠܗ ܪܚܩܐ ܡܢ ܨܝܦܪ. ܐܝܬܠܢ ܓܠܘܙܐ ܬܪܝ ܝܠܗ ܬܪܝ. ܣܝܘܡܐ 15 ܝܠܗ ܗܪ 15. ܘܓܠܘܙܐ 30 ܝܠܗ 30. ܣܝܘܡܐ 110. ܠܐܟܐ ܐܢ ܚܝܪܘܬܘܢ ܒܐܢܝ ܬܪܝ ܛܘܦܣ̈ܐ ܕ14 ܘ15، ܩܡܘܕܝ ܝܢܐ ܡܘܬܒܐ 110 ܒ110، ܚܕ ܣܝܘܡܐ ܚܕ ܓܠܘܙܐ؟ ܫܠܡܝܗܝ ܦܠܛ، ܫܠܡܝܗܝ ܗܪ ܦܠܛ 110. ܐܦ ܠܐܟܐ 15 ܦܠܛܐ ܝܠܗ 110. ܐܡܝܪܢ ܓܘ ܫܠܡܐ ܕܡܢܝܢܐ، ܐܝܓܗ ܕܡܦܠܛܚ ܠܗ ܫܠܡܐ ܠܐ ܡܬܚ ܟܘ ܪܡܙܐ، ܠܐ ܡܬܚ ܠܐ ܣܝܘܡܐ ܠܐ ܓܠܘܙܐ، ܠܐ ܡܬܚ ܠܐ ܣܝܘܡܐ ܠܐ ܓܠܘܙܐ. ܡܢ ܗܕܟ ܪܚܩܘܬܐ ܕܨܝܦܪ، ܡܢܝܢܐ ܡܢ ܨܝܦܪ ܕ110 ܝܠܗ 110. ܐܦܢ ܗܘܐ ܓܠܘܙܐ 110، ܪܚܩܘܬܐ ܕܝܗ ܡܢ ܨܝܦܪ ܝܠܗ ܗܪ 110. ܝܥܢܝ ܗܪ ܦܠܛ ܠܢ 110، ܐܢ ܗܘܐ ܣܝܘܡܐ ܐܢ ܗܘܐ ܓܠܘܙܐ. ܒܫܪܚ ܠܗ ܕܝܗ ܚܕܟܡܐ ܫܘܐܠ̈ܐ ܐܚܪ̈ܢܐ، ܒܗܘܝ ܐܢ ܫܘܐܠ̈ܐ ܐܚܪ̈ܝܐ. ܟܬܘܒ ܡܢܝܢܐ ܬܪܝܨܐ ܠܟܠ ܨܚܚܐ. ܕ16، ܐܝܬܠܢ ܚܕܬܐ ܒܫܘܝܘܬܐ 5000 ܕܝܢܪ̈ܐ. ܐܝܬܠܢ 17 ܥܘܠܝܐ ܕܛܝܡܐ ܕܪܘܫܡܐ 477 ܕܝܢܪ̈ܐ. 18 ܠܐ ܟܬܒܚ ܠܗ، ܒܐܙܚ ܠܗ ܕ19. ܕ19 ܐܝܬܠܢ ܚܘܣܪܢܐ 50 ܢܘܩܙ̈ܐ. ܐܘܢ ܡܚܡܪܝ ܩܐܠܘܟܘܢ ܕ16، 17، 18 ܠܐ ܟܬܒܠܢ، ܒܐܙܚ ܠܗ ܕ19، ܚܘܣܪܢܐ 50 ܢܘܩܙ̈ܐ. ܫܘܐܠܐ ܡܘܕܝ ܝܠܗ ܛܠܒܐ ܡܢܢ؟ ܟܬܘܒ ܡܢܝܢܐ ܬܪܝܨܐ ܠܟܠ ܨܚܚܐ. ܩܡ ܕܐܢܐ ܫܪܐ ܗܘܐ ܠܢ ܚܕܟܡܐ ܕܘܪ̈ܫܐ ܡܢ ܕܐܘܐ. ܢܚܬܬܐ ܒܫܘܝܘܬܐ ܕ5000 ܕܝܢܪ̈ܐ. لازم ܩܪܚ ܠܗ ܫܘܐܠܐ ܬܙܐ ܩܕ ܝܕܥܚ ܡܘܕܝ ܒܟܬܒܚ، ܣܝܘܡܐ ܝܢ ܓܠܘܙܐ. ܡܕܡ ܕܝܠܗ ܒܐܡܪܐ ܢܚܬܬܐ، ܝܥܢܝ ܨܠܝܬܐ. ܨܠܝܬܐ ܦܝܫܐ ܓܠܘܙܐ 5000. ܠܐܟܐ ܐܝܬܠܢ ܥܘܠܝܐ ܕܛܝܡܐ ܕܪܘܫܡܐ 477 ܕܝܢܪ̈ܐ. ܥܘܠܝܐ ܝܥܢܝ ܣܩܬܐ. ܛܝܡܐ ܕܪܘܫܡܐ. ܪܘܫܡܐ ܒܒ ܐܢܝ ܡܦܠܚܝ ܠܗ ܓܘ ܪܒܐ ܒܘܫ ܙܘܕܐ ܝܢܐ ܓܘ شركات، عربي ܐܡܪܝ ܠܗ أسهم. ܥܘܠܝܐ ܛܝܡܐ ܕܪܘܫܡܐ 477 ܕܝܢܪ̈ܐ. ܡܕܡ ܕܝܠܗ ܒܐܡܪܐ ܥܘܠܝܐ 477 ܦܝܫܐ ܣܝܘܡܐ. ܘܐܝܬܠܢ ܐܘ ܐܚܪܝܐ ܚܘܣܪܢܐ 50 ܢܘܩܙ̈ܐ. ܚܘܣܪܢܐ ܝܥܢܝ ܝܠܗ ܚܣܪܬܐ. ܚܣܪܬܐ ܡܦܠܚܚ ܐܚܢܝ ܓܠܘܙܐ. ܘܗܠ ܬܦܩܚ ܒܝܘܟܘܢ ܓܘ ܚܕ ܡܠܘܐܐ. ܦܘܫܘܢ ܒܫܝܢܐ ܕܝܗ. ܘܬܦܩܚ ܒܝܘܟܘܢ ܓܘ ܚܕ ܡܠܘܐܐ ܚܕܬܐ.